ຮູ້ຈັກຜູ້ຊາຍຄົນນີ້ກັນ. ຂ້ອຍຊື່ທ້າວອ່າງ ນາມສະກຸນ ບາລີຄຳຊາວ ບ້ານແມວຫາງ ເມືອງສັງຍອງ ແຂວງບໍລິຄຳໄຊ. ທີ່ມາລາຍການນີ້ກໍຢາກໄດ້ອັນເມຍໄປໃຫ້ອີ່ພໍ່ນີ້ແຫຼ້ວ ແລ້ວກໍຝາກສາວໆທີ່ເປີດໄຟໄວ້ ອາຊີບກໍລ້ຽງແບ້ນີ້ແຫຼ້ວ ລ້ຽງມາ 4-5 ປີກໍໃຫຍ່ສ່ຳນີ້ ບໍ່ແມ່ນ ກໍມັກຊອກເມ ເພາະຂ້ອຍເປັນໂລກເອດ ຊອກເມບໍ່ໄດ້ ກໍເລີຍມາຊອກຢູ່ເທມນີ້ເອົາ ອີ່ຕາຍມື້ໃດກໍບໍ່ຮູ້ເທື່ອ. ຜູ້ຊາຍຄົນນີ້ເປັນໃຄໄວ້ ແຕ່ຖ້າໄມ່ຊອບ ດັບໄຟ.